ນອນທ່າເດີມ. ເປັນຊັ້ນບໍ່ດີເທື່ອເດີ. ໄຂ້ບໍ່ດີເທື່ອ. ບໍ່ດີ. ສອງຄົນເຮັດມຸງຄືເຮັດຕູໂມ. ຄືນມາ ອ້າວ ລູກຕື່ນກິນຊິນີ້. ອັນນັ້ນນະ ຂ້ອຍເຮັດໄຂ້ມາແຕ່ພຸ້ນ ຫ້ວຍນ້ຳໂຊງພຸ້ນ. ອ້າວ ຂອບໃຈກ່ອນ. ຂອບໃຈ ນົບຂອບໃຈເດີ. ຂອບໃຈເດີ. ເອົາ ນີ້. ພວກອຸ້ມເດ້ ອຸ້ມເດ້. ໂອ້ຍ ອຸ້ມເດ້. ໂອ້ຍ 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 ດີນ. ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ສະບາຍດີ ສະບາຍດີ ພາບບັນຍາກາດໃນຍາມເຊົ້າ ພີ່ນ້ອງເອີຍ. ມື້ນີ້ບ່າວບຸນນຳກໍຈະພາທຸກຄົນໄປຢ້ຽມຊົມໝູ່ບ້ານພໍ່ຕົງເຫຼືອງຕອນເຊົ້າ ວ່າເຂົາເຈົ້າເຮັດຫຍັງເນາະ ພີ່ນ້ອງເນາະ. ອັນນີ້ກໍຄືບ່ອນນອນຂອງບ່າວບຸນນຳ ນອນມື້ຄືນນີ້ ພີ່ນ້ອງເອີຍ. ຈັ່ງຊີ້ແຫຼະ ພີ່ນ້ອງເນາະ ນອນມູນກະເປ້ ບໍ່ມີຜ້າຫົ່ມ ບໍ່ມີຫຍັງແລ້ວ. ໂອ້ ພີ່ນ້ອງເອີຍ ດີແຕ່ຄືວ່າມີອັນມາປົກປ້ອງແຫຼະ ພີ່ນ້ອງ ຄືແບບອຸ່ນໆ ພີ່ນ້ອງເອີຍເນາະ ບໍ່ໄດ້ຫົ່ມອີ່ຫຍັງເລີຍ. ໂອ້ ໂທ້ ພີ່ນ້ອງ ໂອ້ ມື້ເຊົ້ານີ້ກໍກະແຕແລ່ນໄປແລ່ນມາຕາມໂຄນ. ໂອ້ ໂທ້ ຄັກໆໆໆ ນີ້ ພີ່ນ້ອງເອີຍ ຊີວິດບໍ່ແມ່ນງ່າຍໆເນາະ ກວ່າຊິຜ່ານຄືນໜຶ່ງໄດ້ ພີ່ນ້ອງເອີຍ. ນີ້ ນີ້ແຫຼະບ່ອນນອນຂອງບ່າວບຸນນຳ ພີ່ນ້ອງເອີຍ. ຢາກໃຫ້ທຸກຄົນເຫັນເບື້ອງຫຼັງເນາະ ເພາະວ່າຈະໄປນອນຢູ່ໝູ່ບ້ານພໍ່ຕົງເຫຼືອງ ມັນກໍຢ້ານໄປລົບກວນວິຖີຊີວິດຂອງເຂົາເນາະ. ແລ້ວກໍມັນຄ່ອນຂ້າງຈະສົກກະປົກ ພີ່ນ້ອງເອີຍເນາະ. ເພາະວ່າກ່ຽວກັບໂລກຕິດຕໍ່ທາງຜິວໜັງ ພີ່ນ້ອງເອີຍເນາະ. ນີ້ ອັນນີ້ບ່ອນນອນ ປູຜ້າບັດ ແລ້ວກໍກຽມຈະກູ້ເຄື່ອງກັນ ພີ່ນ້ອງເອີຍເນາະ. ກູ້ເຄື່ອງກັນ ແລ້ວກໍຊິມຸງນີ້ກໍຈະແມ່ນໄປໃຫ້ພໍ່ຕົງເຫຼືອງເຮົາ ພີ່ນ້ອງເນາະ ໄປໃຫ້ພໍ່ຕົງເຫຼືອງເຮົາ ໃຫ້ພໍ່ຕົງເຫຼືອງເຮົາ. ແລ້ວກໍອັນນີ້ຄືບ່ອນທີ່ຊາກແບັດເນາະ ບ່ອນກິນເຂົ້າມື້ຄືນນີ້. ອັນນີ້ເປັນອາຫານທີ່ວ່າກະກຽມມາເນາະ ມີໝົກປາ ພີ່ນ້ອງ ຈະໄປສຸມສູ່ເຂົາເຈົ້າກິນພຸ້ນແຫຼະເນາະ. ອັນນີ້ເປັນເຂົ້າ ເຂົ້າກະມັດຫ້ອຍຈັ່ງຊີ້ແຫຼະ ພີ່ນ້ອງ ເພາະວ່າຢ້ານໝົດເນາະ. ນີ້ກໍເປັນໂທລະສັບຈັ່ງຊີ້ແຫຼະ ມັດຫ້ອຍຕ້ອງລອງແຕ່ງແລງຈັ່ງຊີ້ແຫຼະ ພີ່ນ້ອງເອີຍ. ມີບ່ອນຢອງໂທລະສັບເນາະ. ແຖວນີ້ຈະເປັນພູສູງ ພີ່ນ້ອງເອີຍເນາະ. ຈັ່ງຊັ້ນແຫຼະ ພີ່ນ້ອງເນາະ ກໍຈະໄດ້ໄປເນາະ ກູ້ບ່ອນຢູ່ບ່ອນນອນ ແລ້ວກໍຈະກຽມເອົາມຸງນີ້ໄປໃຫ້ພໍ່ຕົງເຫຼືອງເນາະ ເພາະວ່າເຮົາໄປກັບມັນກໍຈະໄກ ແລ້ວກໍຈະລະດົມໃຫ້ທາງສາວຕິກພາຈອມໃຈໄປເອົາເຄື່ອງເນາະ ເພາະວ່າແນວໃດເພິ່ນກໍຕັດສິນໃຈມາເດ້ ພີ່ນ້ອງເອີຍເນາະ. ເຮົາຫ້າມກໍຫ້າມບໍ່ໄດ້ ເພິ່ນຕັດສິນໃຈມາຢູ່ນຳຜົວເພິ່ນລະ. ແລ້ວກໍເຮົາໄປເອົາຢາອີ່ຫຍັງຕ່າງມາໃຫ້ກິນເນາະ ພີ່ນ້ອງເນາະ ເພາະບ່າວບຸນນຳກໍບໍ່ໄດ້ເອົາມາ ພີ່ນ້ອງເອີຍ. ຈັ່ງຊັ້ນແຫຼະ ພີ່ນ້ອງເນາະ ພົບກັນຕອນຕໍ່ໄປ ພີ່ນ້ອງເອີຍ. ແລະແລ້ວເນາະ ບ່າວບຸນນຳກໍໄດ້ເກັບເຄື່ອງມ້ຽນເປັນທີ່ລຽບຮ້ອຍກັນ ພີ່ນ້ອງເນາະ. ອັນນີ້ກໍເອົາມາພາດໄວ້ນີ້ ຄືດັ່ງທີ່ຊ່ອງສຳຮອງເນາະ ຊ່ອງ BN ຊາວລາວ 2 ເນາະ ພີ່ນ້ອງເນາະ ບ່າວບຸນນຳໄດ້ຖ່າຍທຳໃຫ້ເບິ່ງເນາະ. ອັນນັ້ນກໍມ້ຽນໄວ້ເທິງພຸ້ນແລ້ວ ພີ່ນ້ອງເອີຍເນາະ. ຈັ່ງຊີ້ແຫຼະ ພີ່ນ້ອງ ໂອ້ຍ ດຳໝົດ ພີ່ນ້ອງ ຄິງບ່າວບຸນນຳ ເສື້ອຂາວອີກ ນອນຮອງພື້ນພະຍາງ ທີ່ວ່າປູດ້ວຍ ຄວັນໄຟ ພີ່ນ້ອງເອີຍເນາະ. ອຸດດ້ວຍຄວັນໄຟ ອັນນີ້ປ່ອງນ້ຳ. ຈັ່ງຊີ້ແຫຼະ ທີ່ພັກ. ຈັ່ງຊັ້ນເດີ ເຈົ້າດິນເຈົ້າດອນ ເຈົ້າທີ່ເຈົ້າທານ ລູກຫຼານຂໍກັບບ້ານກັບເຮືອນ ຂອບອົກຂອບໃຈທຸກຢ່າງທີ່ເບິ່ງທີ່ແຍງ. ໂອ້ ພີ່ນ້ອງນອນກະບໍ່ຝັນຫຍັງ ຜົມຊື່ວ່ານອນຫຼັບດີແທ້ເນາະ. ກະແມ່ນຄືມີອັນປົກປ້ອງແລ້ວ ພີ່ນ້ອງເອີຍ ນອນບໍ່ຝັນຫຍັງເລີຍ. ມີແຕ່ມາຕື່ນຊ່ວງ 4 ໂມງປາຍ ພີ່ນ້ອງເອີຍເນາະ 4 ໂມງປາຍກະຄືວ່າແຫຼະ ມັນໜາວ ມັນໜາວແລ້ວກະໄດ້ຕື່ນຂຶ້ນມາ ພີ່ນ້ອງເອີຍ. ຕື່ນຂຶ້ນມາແລ້ວກະນອນບໍ່ຫຼັບເລີຍ ເພາະວ່າມັນໃກ້ຈະແຈ້ງແລ້ວເນາະ ຄ່ອນແຈ້ງແລ້ວ. ຊ່ວງ 1 ໂມງ 2 ໂມງກະໄດ້ແມ່ນຫຼັບດີຂະໜາດ ພີ່ນ້ອງເອີຍ. ກະຄືມີອັນມາປົກຄຸມ ພີ່ນ້ອງ ຄືວ່າບໍ່ມີຄວາມໜາວປານໃດເນາະ. ຈົນຊິແຈ້ງພີ້ຈຶ່ງຮູ້ເມືອ ພີ່ນ້ອງເອີຍ. ແຕ່ຮູ້ສຶກວ່າເຈັບເອິກໜ້ອຍໜຶ່ງ ກະຊິແມ່ນວ່າໜາວແຫຼະ. ແຕ່ກະຍ້ອນວ່າເຮົາຫຼັບດີຫັ້ນນະ ກະເລີຍລືມຄວາມໜາວໄປເນາະ. ອັນນີ້ເປັນເຮືອນຂອງພໍ່ຕົງເລື່ອງເນາະ ຫຼືວ່າພໍ່ບຸນໄທ ແລະ ບ່າວວາດ ພີ່ນ້ອງເອີຍ. ເມື່ອຄືນນີ້ກະໄປຮື້ເອົາຜ້າຢູ່ນີ້ແຫຼະ ໄປປູນອນ. ດີແຕ່ຝົນບໍ່ຕົກ ພີ່ນ້ອງເອີຍເນາະ. ຄາດກະວ່າບໍ່ຢາກໃຫ້ຝົນຕົກຫັ້ນລະ ກະເປັນດັ່ງທີ່ຄິດ ພີ່ນ້ອງ. ບ່າວບຸນນຳຈະຂໍອະນຸຍາດຊອກເລືອກເອົາເຄື່ອງຂອງທີ່ພໍເອົາເມືອໄດ້ ພີ່ນ້ອງເອີຍ. ອັນນີ້ນະເນາະ ນີ້ເອົາເມືອໄດ້ ອັນນີ້ ນີ້ເປັນຫຍັງນີ້ ເຄື່ອງພໍ່ບຸນໄທ. ນີ້ເອົາເມືອໄດ້ ພີ່ນ້ອງ ເປັນຂອງພໍ່ແມ່ FC ສົ່ງມາ ບ່າວບຸນນຳຕ້ອງເກັບຮັກສາດີໆ. ອັນນີ້ກະເອົາເມືອ ພີ່ນ້ອງເອີຍ. ອັນນີ້ກະເອົາເມືອຄືກັນ. ມີຫຍັງຕື່ມມັນ ສອງຢ່າງທີ່ສຳຄັນ ພີ່ນ້ອງ ຈອງກັບອັນນີ້ເນາະ. ດຽວເອົາເມືອກ່ອນ ເອົາໄວ້ຄົວກິນຢູ່ເຮືອນຢູ່ບ້ານເຮົາ ກວ່າຊິໄດ້ມາບໍ່ແມ່ນຂອງງ່າຍໆ. ຖ້ວຍຫັ້ນກະຊ່າງແທ້ເນາະ. ເອົາແຕ່ຕົວທີ່ມັນອາດຈະໃຊ້ເປັນປະໂຫຍດໄດ້ໃນຕໍ່ໜ້າ. ນີ້ ບັກງາມ ພີ່ນ້ອງເອີຍ. ປາດໂທ້ ແມ່ ບໍ່ຮູ້ຄຸນຄ່າຫຍັງເລີຍ. ບ່າວບຸນນຳຊິເອົາໄປໄວ້ຄົວຢູ່ບ້ານຢູ່ເຮືອນຂອງບ່າວບຸນນຳ ພີ່ນ້ອງເອີຍ. ຖ້າວ່າຈັ່ງຊັ້ນລະ ພີ່ນ້ອງເນາະ ໄປພົບກັນຢູ່ພຸ້ນລະ ຢູ່ບ້ານເຂົາເຈົ້າຝັ່ງນັ້ນພຸ້ນເນາະ. ເພາະບ່າວບຸນນຳຈະຍ່າງລັດທາງນີ້ ພີ່ນ້ອງເອີຍ. ໄປເບິ່ງເຂົາເຈົ້າເກັບໝາກມ່ວງແມ່ນແນວໃດ. ມັກນັກມັກໜາແທ້ວ່າໝາກມ່ວງ ເກັບແລ້ວໄປຂາຍ ໄປຂາຍໄດ້ພຽງ 10,000 ກີບເທົ່ານັ້ນ. ໂອ້ ຕາຍ. ນາງຕິກກະພໍນາງຕິກ. ບ່າວບຸນນຳຈະບໍ່ຊວນກັບຊວນຫຍັງ ແຕ່ວ່າຈະຊວນໃຫ້ທາງຍົງ ແລ້ວກະເຕົ້າ ຍົງແທ້ບໍ່ມາແລ້ວເນາະ ໃຫ້ຕານ້ອຍກັບ ພີ່ນ້ອງເອີຍເນາະ. ຫາທຸກວິທີທາງເພື່ອໃຫ້ໄດ້ກັບ. ໂຫ ຕື່ນແລ້ວ. ມາຮອດນີ້ເຮົາກະຮອດເຮືອນຂອງພໍ່ຄິງ ແລະ ແມ່ມິດເນາະ. ເຮົາຈະໄປຊອກເບິ່ງ ພີ່ນ້ອງເອີຍ ວ່າມີເຄື່ອງອັນໃດທີ່ເປັນຕາໃຊ້ເນາະ. ເຮົາກະຈະໄດ້ເອົາເມືອ ໂດຍສະເພາະຄືຖ້ວຍບ່ວງເນາະ. ບໍ່ມີຫຍັງ ພີ່ນ້ອງເອີຍ. ບໍ່ມີ ນີ້ເນາະ. ໄປ ຍ່າງກັບຕໍ່ບາດນີ້. ແລະແລ້ວເຮົາກະໄດ້ເດີນທາງມາຮອດເຮືອນເກົ່າຂອງແມ່ເຖົ້າມິດ ພີ່ນ້ອງເອີຍເນາະ. ໂອ້ ນີ້ເບ້ຍໝາກແຕງ ເຂົາເຈົ້າປູກໄວ້ນີ້ ຄືວ່າງາມເດ້. ປ້າ ພີ່ນ້ອງ ແມ່ເຖົ້າແພດເຮົາເນາະ ຈັກໄປໃສ ພີ່ນ້ອງ. ບໍ່ແມ່ນມາທາງນີ້ຊ້ຳ ສາຍລາຍງານບອກວ່າເຂົາເຈົ້າໄປທາງໜຶ່ງຊ້ຳ ແມ່ເຖົ້າແພດກະໄດ້. ຢ່າລະ ຖ້າເລືອກເອງເນາະ ເຮົາກະເຮັດດີທີ່ສຸດລະ. ຕ່ບ່າວບຸນນຳບໍ່ເຂົ້າໃຈວ່າເປັນຫຍັງ ບ່າວບຸນນຳອອກຈາກບ້ານມາຄືນໜຶ່ງ ສອງຄືນນີ້ມີບັນຫາຕະຫຼອດພີ່ນ້ອງເອີຍ. ໂອ້ຍ ຕາຍ ສະແດງວ່າເຂົາເຈົ້າຝາກຝັງນຳເຮົາເນາະ. ປາດເທີພີ່ນ້ອງ ພຸ້ນ ບ້ານເຜົ່າຕອງເຫຼືອງເຮົາ ໂທ້ ເປັນອັນນີ້ເອງ. ບ້ານເຜົ່າຕອງເຫຼືອງ ຫຼືວ່າບ້ານຄົນປ່າ. ກິນເຂົ້າເຊົ້າແລ້ວບໍ່ພໍ່? ພຸ້ນ ຕາໜ້ອຍເຫັນບໍ່? ໄປລະ ມຶງບໍ່ທັນສະເກງມຶງ. ເອີ ກິນເຂົ້າແລ້ວ ນີ້ ແມ່ໄປເອັດໝາກມ່ວງ ເຫັນບໍ່? ເອີ ໄປພຸ້ນລະ ແມ່ໄປ ເນີ ວັນທີ 12 ຕິກກໍໄປ. ເອົາ ຍັງບໍ່ໄປເກັບ ໃສໄດ໋ ຊິໄປເອົາແທ້ແພມເພີດ. ເຈັບໝົດອ້າຍ ແພມເພີດໝົດ. ແມ່ນເຈັບໝົດ ຍັງວ່າເຈັບ ແມ່ນເຈັບເປັນເສັ້ນ ນ້ອງເຈັບເສັ້ນ. ເປັນໃສໄດ໋ ຍັງເຈັບເສັ້ນ ເຈັບເສັ້ນຍ່າງຂຶ້ນພູ. ວ່າ ສະນັ້ນແພມເພີດລູກໝົດລະ ໝົດນະອ້າຍ ສາມສອງອັນດຽວ. ໂອ້ ມື້ນີ້ກໍໝົດເນາະ. ສະນັ້ນຊິອອກໄປເອົາແນ່ ແລ້ວ ພໍ່ເຂົາໄດ້ ຮະ ພໍ່ເອົາ ພໍ່ເອົາມາ. ເອີ ອີພໍ່ຊິໄປ. ເອີ ແລ້ວອ້າຍຊິຝາກເພິ່ນມາຫາເດີ. ພໍ່ບຸນໄທ ອັນນີ້ນີ້ລູກຂໍເດີ ອັນນີ້ລູກເຫັນຢູ່ບ້ານເກົ່າເດີ ຢ່າ ລູກເອົາໄປຄົວຢູ່ບ້ານເດີ. ຖິ້ມແລ້ວຕິ? ຖິ້ມແລ້ວເນາະ. ແລ້ວລູກເອົາເດີ ລູກຂໍເດີ. ສະໄດ ຈອມ ອັນລູກບໍ່ໄປເອົາຢາມາໃຫ້ຜົວເດີເນີ. ບໍ່ໄດ້ ລູກບໍ່ໄດ້ກິນເຂົ້າຕິ? ບໍ່ໄດ້ກິນເຂົ້າຈ້ະ ເນີ ເນີ ຜົວນອນທ່າເດີມ. ໄປໃສລະ ບໍ່ດີເທື່ອເດີ ໄຂ້ບໍ່ດີເທື່ອ. ບໍ່ດີ. ເອີ ໂອ້ຍ ອ້າຍບຸນຫຼອດນີ້ ແລ້ວຈະເອົາຂະໜົມໃຫ້ກິນເດີ. ເຮັດວິທີໃດນໍນັ້ນນີ້? ຊິໄດ້ອັນ ຢ່າ ລົມອີຈອມຫັ້ນ ຫາໄປເອົາຢານຳລູກເດີ ເດີ ຄັນຢ້ານຕາຍເດ້ ບໍ່ໄດ້ກິນຢາຢ້ານຕາຍເດ້ ເດີ. ເມຍອີຈອມ. ຈອມ ຄັນຮັກກັນແທ້ເນາະ ໄປເອົາຢາໃຫ້ກິນເນາະ. ເອີ ເປັນໄຂ້ໄປແລ້ວ ບໍ່ໄດ້ຈັບເບິ່ງ ບັດຊິເມືອກ່ອນ ຊິຈັບຄີງພີ່ນ້ອງເອີຍ. ຕິກະບັດນັ້ນກະພາກັນນັ້ນເດີ ເຮືອນເຂົາຊິປູແລ້ວກໍ ເອີ ກິນໝາກມ່ວງໝົດແລ້ວກໍໄປເດີ ກິນໝາກມ່ວງໝົດກ່ອນ. ເອີ ອັນສົ່ງ ອັນອີແມ່ໄປເກັບໝາກມ່ວງ. ແມ່ໄປແຕ່ເຊົ້າມືດໆ ກຳລັງແຈ້ງໜ້ອຍໜຶ່ງໄປ ໄປແລ້ວ. ຢູ່ໃສວ່າຕົ້ນໃດ? ທາງປຸ້ນບໍ່ປຸ້ນອ້າຍ ພຽງ ພຽງ. ເອີ ຖ້າກິນໝາກມ່ວງກ່ອນຊັ້ນນະ. ມື້ໜຶ່ງກໍໄປເຫິງ ບໍ່ເຫິງບໍ່ມາຊ້ຳ. ໂອ້ ອ້າຍບຸນຫຼອດ. ໄອ້ນຸ່ນບໍ່ມາຊ້ຳ. ໂອ້ ນີ້ຕໍ່ ອ້າຍ ສະດອກຊິຂໍຊື້ນຳເຂົາເຈົ້າ. ປ້າ ພໍ່ບຸນໄທ ຂາຍໃຫ້ລູກແລ້ວກໍແລ້ວໃນເຕົ້ານະ. ລູກນວດ. ໄອ້ນຸ່ນບໍ່ມາຊ້ຳມື້ນີ້ນະພໍ່? ມາຊ່ວຍແລ້ວ ຊ່ວຍພຸ້ນ. ໂອ້ ໝູໃຫຍ່ແທ້ລະເນາະ. ໃຫຍ່ກໍ ຢູ່ວັດນີ້ບໍ່ດີເທື່ອເນາະ ໄຄນະເນາະ. ຈັກມື້ລະໄຄຫັ້ນນະ? ໂອ້ ຫຼາຍມື້ ຫຼາຍມື້ແລ້ວ. ມາແຕ່ໄຄ ມາແຕ່ພຸ້ນມາ. ເອີ ເຂົາມາແຕ່ພຸ້ນ. ແປະເຮືອນແປະຫ້ອຍຊ່ອງນັ້ນ ກິນເຫຼົ້າປ່ອງແປ້ງຫັ້ນລະ ພຸ້ນມາແປະນອນແປະ ທາງນີ້ແມ່ນລຸກຕື່ນເຮົາມາ ເຮົາໄປນອນແປະ ສອງຄົນເຮັດມຸງຄືເຮັດຕູໂມ. ຄືນມາ ອ້າວ ລູກຕື່ນກິນຊິນີ້. ເອີ ອັນນັ້ນນະ ອັນ ຂ້ອຍເຮັດໄຄມາແຕ່ພຸ້ນ ຫ້ວຍນ້ຳໂຊງພຸ້ນ. ເຂົາມາເຮັດໄຄມານອນ. ເອີ ເອີ ເຂົາເຮັດໄຄຫາກເປັນມາຄົນດຽວ. ເປັນມາຄົນດຽວເລີຍ. ເຂົາເຮັດມາແຕ່ຄົນດຽວ ເປັນມາຄົນດຽວ. ມັນກິນເຫຼົ້າຫຼາຍ. ໂອ້ ກິນເຫຼົ້າຫຼາຍ ກິນນັ້ນ ກິນເຫຼົ້າຫຼາຍເປັນຄົນຊິບະ. ກິນເຮັດໄຄເຮັດແລ້ວ. ເບິ່ງ ເອົາຂະໜົມໃຫ້ເຂົາເຈົ້າກິນກ່ອນ. ໂອ້ຍ ເຮັດໄຄ ບຸນລອດ ມາເອົາຂະໜົມໄປລູກໄປ ຢູ່ບໍ່ ເອົາຂະໜົມໄປ. ນີ້ ໄອ້ບຸນລອດມາເອົາຂະໜົມ. ເຂົາບອກວ່າກິນເຫຼົ້າຫຼາຍເຮັດໄຄ. ໂອ້ຍ ບໍ່ທະຍານນະ ບໍ່ໄປໝໍດອກ. ເອີຍ ແໝ ບໍ່ງາມດອກ ບໍ່ມັກດອກ. ໂອ້ ອວຍຂີ້ຮ້າຍ ເໝັນບໍ່ເໝັນນີ້ ເຮົາຊິໄປມັກຫັ້ນ. ຢ່າຖືຕົວເກີນ. ເຊ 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 ເຊເດີ ເອົາຂະໜົມໃຫ້ກັນເດີ. ໂອ້ ເຊ ເຊ ໂອ້ຍ ໜ້າຮັກຈັງເລີຍ. ຢ່າຖືຕົວເລີຍ ນ້ອງມຸກເອີຍ ເຂົາໄມ່ຊອບເທີຫຼອກ. ฉันกับเธอมันคนละชั้นกัน ถ้าเธอชอบฉันก็ชอบ แต่นี่เธออย่าทำตัวหญิงอย่างนั้นเลย ເອົາຕົວໃດກ່ອນ ເອົາຕົວນີ້ກ່ອນເລີຍ ເອົາຕົວນີ້ກ່ອນ ເອົາຕົວໃດ ໄອ້ບຸນລອດ ເອົາຕົວນີ້ ເອົາ ໂອ້ຍ ອູ້ຍ ໂຍນ ເອົາ ໂອ້ ເຊ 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 ເຊ. ອ້າວ ຂອບໃຈກ່ອນ ຂອບໃຈ ນົບຂອບໃຈເດີ ຂອບໃຈເດີ. ເອົາ ນີ້ ໂອ້ ຂະໜົມນີ້ຫອມ ເອົາມຸກ ເທີມັນເໝາະສົມກັບໂຍນແນວນີ້ແຫຼະ ຍິ່ງກວ່າໝາເລີຍແຫຼະ ອັນນີ້ກໍແນວນີ້ແຫຼະ ສິ່ງທີ່ເຂົາຊອບພີ່ນ້ອງເອີຍ ບໍ່ຢາກໃຫ້ມາໝໍ ເອົາ ເກັບໃຫ້ຊິ ເກັບເອົາເສື້ອໃຫ້ຊິ ເດີ ຊິລຽນເຂົາ ໜຶ່ງ ສອງ ໂອ້ ຕົກອັນໜຶ່ງ ຍອມເລີຍພີ່ນ້ອງ ເຕາະບໍ່ໄດ້ເລີຍ. ເອົາ ເອີ ຂະໜົມ ຂະໜົມມັນຄືສາລີນະ ກິນຫອມກໍ ພໍເອົາບໍ່ ຕິກ ເອົາບໍ່? ເອີ ດຽວເອົາໄປໃຫ້ເດີ ຫຼືວ່າມາເອົາພີ້ບໍ່? ມາ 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 ມາ. ສຸດທ້າຍໄປເອົາໝາກມ່ວງ ສຸດທ້າຍແມ່ມາ ລູກປັນກັນລູກໄປ ລາຄາຂອງເນາະ. ເຮົາກິນກໍໄປກິນພໍ່ ກິນເຂົ້າ ອີພໍ່ບ້ານເນາະ. ພໍ່ບ້ານຢູ່ຕິ? ຢູ່. ນີ້ພໍ່ເດີນ້ອງເດີ. ກໍໜ້າໄປ. ເອົາ ອ້າຍບຸນຫຼອດຢາກກິນຕື່ມລະ ອ້າຍບຸນຫຼອດ ອ້າຍບຸນຫຼອດ ເປັນຫຍັງ? ກັດເລີຍ ກັດເລີຍ ກັດ ກັດ ເອີຍ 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 ເອີ ຈັບເອົາ ກິນຕົວນີ້ໝົດກ່ອນ ກິນຕົວນີ້ໝົດກ່ອນ. ຕິດຕົວໝົດແລ້ວ ແລ້ວກໍຈັບເອົາ ເອີ ຈັບເອົາບັດນີ້ ຂະໜົມຫຍັງກໍຂະໜົມເວັກ ອັນນີ້ ອັນນີ້ເຂົາເອີ້ນຂະໜົມເວັກ ອັນນີ້ຄືສາລີ ເອີ ຄືສາລີເນາະ. ອີພໍ່ກໍຊິເມືອບ້ານນີ້ ເມືອແລ້ວກໍເຂົາເຈົ້າໄປເອົາເຄື່ອງເດ້ ເດີ ໄປເອົາຢາໃຫ້ຜົວເດ້ ຜົວເປັນໄຂ້ ຄັນບໍ່ເອົາຢາກິນ ຄັນບໍ່ເອົາຢາມາກິນ ຜົວຕາຍເນາະ ເອີ ຜົວຕາຍແລ້ວບໍ່ໄດ້ແຈະ ແຈະ ເນາະ ໂອ້ ໄອ້ບຸນຫຼອດກໍກິນດີດີ ອີໂອນກິນບໍ່ໄດ້ ບໍ່ແມ່ນເຂົ້າ ອັນນີ້ບັກອັນ ບັກນ້ຳໂຄກ ເອີ ນ້ຳໂຄກ ບັກນ້ຳໂຄກເດີ ຊື່ເດີ ບັກນ້ຳໂຄກ ນ້ຳໂຄກ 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 ຢູ່ບ້ານໄລ່ກັດແຕ່ໄກ່ເນາະ ເອົາມາພີຊາ ຍັງບໍ່ມີໄກ່ ຢູ່ບໍ່ມີໄກ່ ໃບຫົກ ນ້ຳໂຄກ ນ້ຳຫົກ ມານ້ຳຫົກ ແຍະໃບຫົກ ຜູ້ໃດໂທເຂົ້າ ກໍໂທມາ ເປັນແມ່ນົກ ເປັນແມ່ອີນີ້ ອາໂລນ້ອງ ເອີຍ ຄົນງານມາແລ້ວບໍ່? ເອີ ຢູ່ຫັ້ນຖ້າ ຢ່າ ເບິ່ງຈັກໂມງລະ ໂອ້ ມື້ໜຶ່ງເຂົາກໍມາ ແລ້ວພາເຂົາເຈົ້າອັນສາລີໄອ້ໄວ້ຢູ່ອັນສາລາຫັ້ນເດີ ເຫັນບໍ່? ຢູ່ສາລາ ຢູ່ບ່ອນອັນຫັ້ນນະ ຢູ່ບ່ອນເຮົາຕິດໄດ້ນ້ຳຫັ້ນນະ ໄອ້ບອກຜົວນ້ອງແລ້ວແຫຼະ ແມ່ເຖົ້າແພດບໍ່ເຫັນເດີ ບໍ່ເຫັນ ຈັກຄືຊິໄດ້ ເຄີຍໄປພຸ້ນແລ້ວ ໄປທາງເຈົ້າ ບ້ານນີ້ພຸ້ນແລ້ວ ນັ້ນໆ ນ້ອງເອີຍ ຢູ່ຫັ້ນຖ້າເດີ ມື້ໜຶ່ງເຂົາມາເດີ ສີ່ຄົນເດີ ບອກເຂົາເຈົ້າວ່າມື້ແລງໃຫ້ເອົາເງິນໄປໃຫ້ເດີ. ບໍ່ ອ້າຍນີ້ນະເປັນຄົນຈ້າງນະ ບອກເຂົາເຈົ້າເຮັດໂລດ ແລ້ວມື້ແລງອ້າຍບຸນນຳອອກຈາກປ່າມາແລ້ວຊິເອົາເງິນມາໃຫ້ວ່າຊີ້ເດີ. ຖືກຢູ່ເທົ່າໃດ 600,000 600,000 ເດີ. ອ້າຍໃຫ້ເອງດອກ. ນັ້ນແຫຼະ. ບໍ່ ອ້າຍຊິຈ້າງເອງ ອ້າຍຊິຈ້າງເອງນ້ອງເອີຍ. ນັ້ນແຫຼະ ຢູ່ເຮືອນຖ້າເດີ. ມື້ນີ້ເອື້ອຍນົກກໍມາ ມື້ນີ້ເອື້ອຍນົກກໍມາແຫຼະ. ຈ້າງເຂົາເຈົ້າມາໃສ່ສາລີ. ໂອ້ ຢູ່ພີ້ຢູ່ລາໆ ບໍ່ມີຂອງກິນ. ຊອກປູຊອກປາກະໄກ່ຫ້ວຍເນາະ ໄກ່ປຸ້ນ. ສາວຕິກຈະມາຢູ່ກະບໍ່ມີອັນກິນ ກິນປາດຸກກະຢູ່ບ້ານ ມັນໄກ ໄກ ມັນໄປຈົກເອົາຫົວເລິກກະປຸ້ນ ໄປຂຶ້ນພູທີ່ມີລູກຫ້ອງນ້ຳ ຈະໄດ້ ໄປຫາກິນຫ້ວຍມຽງບໍ? ໄກ ໄກ ບໍ່ ມື້ນີ້ແລ້ວກໍຢາກໃຫ້ຈອມອອກໄປເອົາເຄື່ອງ ແລ້ວກະອອກໄປເອົາຢາມາໃຫ້ອີວັດກິນ ຢ້ານມັນຊິຕາຍ ຊິຕາຍ ເປັນໄຂ້ດົນໂພດເນາະ ລູກເນາະ. ອອກເດີ ຊວນໆ ອອກໄປເອົາເຄື່ອງພ້ອມເດີ ເອົາເຄື່ອງ ເອົາຢາແດ່ຊິ ເອົາຢາໃຫ້ຜົວ ຄັນບໍ່ເອົາຢາໃຫ້ຜົວແລ້ວຜົວຊິຕາຍເນາະ. ເຫັນບໍ່ ເຮັດໄຂ້ສອງມື້ເນາະລູກເນາະ ແມ່ນບໍ່ ແມ່ນບໍ່ ແມ່ນບໍ່ຕານ້ອຍ? ເອີ ພວກອຸ້ມແດ່ ອຸ້ມແດ່ ໂອ້ຍ ອຸ້ມແດ່ ໂອ້ຍ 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 ອ້າຍ ມັນໄຫ້ແລ້ວ. ໄອ້ຢາ ຄຸນເນາະ ຄຸນເດ. ໂອ້ຍ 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 ອັນນີ້ເອົາໄວ້ ໄອ້ກິນຕື່ມຕອນອັນ ຕື່ມມື້ໜຶ່ງຈະກິນຕື່ມເນາະ. ເອົາກິນເປັນໄລຍະ. ອ້າວ ແມວຍັງຂຶ້ນຫົວນີ້ ກັດຫົວເດ້. ຕົວເຫັບຊະຫວາ. ນັກກຸມານນີ້. ຮະ? ແມ່ມາ ແມ່ມາແລ້ວ ເນາະ ແມ່ມາແລ້ວເນາະ. ຈົບຄລິບກັນສ່ຳນີ້ກ່ອນພີ່ນ້ອງ.